ໂອ້ ເພິ່ນປານກັນແທ້ ດຸແທ້ນາຍ ປານກັນແທ້ ພີ່ນ້ອງ. ມື້ນີ້ພີ່ນ້ອງໄດ້ມາຢ້ຽມຢາມຫາໝູ່ຫາພວກ ໝູ່ໝໍລຳນຳກັນນີ້ລະ ຈັກເປັນຈັ່ງໃດ ຢູ່ຈັ່ງໃດ ກິນຈັ່ງໃດ ມາຖາມຂ່າວຖາມຄາວນຳເພິ່ນ ກະທ່ອມນ້ອຍປາຍນາພີ່ນ້ອງ. ບັນຍາກາດຢູ່ກາງທົ່ງນາພີ່ນ້ອງ ເລີ່ມເລີຍລະ ເລີ່ມຊິຫວ່ານແລ້ວພີ່ນ້ອງ ເລີ່ມຕຽມແລ້ວ ຕຽມພື້ນທີ່ແລ້ວພີ່ນ້ອງ. ມານຳຫາໝູ່ພວກໝໍລຳນຳກັນ ແຕ່ສະໄໝຍັງເປັນບ່າວພີ່ນ້ອງ ກໍຈາກກັນກໍແຍກໃຜແຍກມັນ ເອົາລູກເອົາເມຍເອົາຜົວ ປານນີ້ເລີຍມາພໍ້ກັນ ມາເຫັນກັນ ເອົາແບບລູກທຸ່ງເນາະເພື່ອນເນາະ. ອໍ ມັນບໍ່ ນີ້ແຫຼະ ອີສານບ້ານເຮົາມັນຢູ່ແບບນີ້ແຫຼະ ມັນບໍ່ໄດ້ວ່າຊິຢູ່ແບບໂກ້ຫຼູອີ່ຫຍັງ ຢູ່ແບບທຳມະດາ ທຳມະດາ. ເປັນຈັ່ງໃດເພື່ອນ ຢູ່ດີມີແຮງ ສຳບາຍດີ? ສຳບາຍດີ. ໂອ້ ໄດ້ລູກໄດ້ເຕົ້າຈັກຄົນນີ້? ສອງຄົນ. ສອງຄົນ. ເຂົາກໍມີຄອບຄົວໄປແດ່ແຫຼະເນາະ. ໂອ້ ເຮົາຢູ່ຜູ້ດຽວເດ້ເຮົານະ ບໍ່ມີເມຍເດ້ ຢູ່ຜູ້ດຽວດຽວນີ້ ຊາຍໂສດດຽວນີ້. ໂອ້ ດີແລ້ວເພື່ອນເດ້ ຢູ່ດີມີແຮງກໍເອົາແລ້ວເຮົາ ອາຍຸປູນນີ້ແລ້ວ ຖືວ່າບຸນຫຼາຍເດ້ ອາຍຸໄດ້ຮອດ ແມ່ນຢູ່ 60 ກວ່າເນາະ. 67 ແລ້ວເດ້ເຮົາກະ. ຂອງໝູ່ເທົ່າໃດແລ້ວ? ສ່ຳກັນລະ. ໂຮງຮຽນນຳກັນພີ່ນ້ອງ ແລ້ວກະອອກຮຽນໄປກະເປັນໝໍລຳນຳກັນອີກ ກະເລີຍເອົາ ໂອ້ຍ ແຕ່ກ່ອນເນາະ ເວົ້າພື້ນແຕ່ກ່ອນນັ້ນນະເນາະ ແລ້ວຄູ່ສາວນຳກັນເນາະ. ໂອ້ ແຈ້ງໃນຍ່າງນີ້ແມ່ນບໍ່? ຍ່າງ. ບໍ່ມີເດ້ ມັນບໍ່ມີລົດເດ້. ຍ່າງ. ໄລຍະທາງ 20 ກິໂລກໍຍ່າງນີ້ ຍ່າງໄປທ່ຽວງານເນາະ ສະໄໝໝໍລຳເນາະ. ໄປຢູ່ ໄປຄຸຍສາວຜູ້ໄທແຕ່ກ່ອນ ໂອ້ຍ ຄຸຍສາວຜູ້ໄທ ເຮົາໄປສາມຄົນເນາະ ເວົ້າອະດີດເນາະເພື່ອນເນາະ ໝໍໄທເນາະຜູ້ໜຶ່ງເນາະ. ສາມຄົນຍ່າງໄປສົ່ງຜູ້ສາວ ໂອ້ ລາວສາວບ້ານຫີນລາດ ໂອ້ຍ ຄິດເອົາພີ່ນ້ອງ ຍ່າງກັບມາອີກບາດນີ້ ຍ່າງໄປແລ້ວ ປະມານຈັກ 10 ກວ່າໂລເນາະ ມີຊິກວ່ານັ້ນໝົດເລີຍ ຫວ່າງ 10 ນີ້ເນາະ. ບາດນີ້ໄປກັບບາດນີ້ ໂອ້ ມາຫາເພື່ອນມື້ນີ້ກໍເອົາໃຫ້ຜົມຈັກກ່ອນເດີເພື່ອນ ເອົາລາຍກາລະສິນໜ້ອຍໜຶ່ງກໍເອົາ ໄດ້ເທົ່າໃດເອົາສ່ຳນັ້ນນະ ມັນ ເພາະວ່າເຮົາກໍຫ່າງເຫີນເວທີໄປເນາະ ມັນບໍ່ໄດ້ ເວົ້າງ່າຍໆວ່າ ປະຖິ້ມໄປລະ ລືມໄປລະ ຂອງກິນບໍ່ກິນກະເນົ່າພີ່ນ້ອງ ຂອງເກົ່າບໍ່ເລົ່າກໍລືມ ລາຍກາລະສິນ ຍັງຈຳໄດ້ສ່ຳໃດເອົາສ່ຳນັ້ນເພື່ອນ ເອົາໃຫ້ເບິ່ງແດ່ ພໍໄດ້ຫອມປາກຫອມຄໍ ພໍຄິດຮອດຄິດເຖິງກັນ. ໂອ້ຍ ຟ້າເອີຍ ຟ້າຮ້ອງຄວນ ຢ່າລືມຄວາມລຶກຊັງ ແລ້ວບັດນີ້ເປັນຫຍັງຫຍັງ ຈັ່ງມາລືມບັກອ້າຍ ໄປມີຊູ້ ຜູ້ອື່ນຊົມ ຜູ້ອື່ນຊົມ ລາລາ ພໍຈະໄດ້ເບິ່ງ. ໂອ ພຸດທະສັກກະລາດລ້ຳ ບັງເກີດ 2000 ໂພທິຍານຕັດ ສ່ອງໂລກກາກວ້າງ ປວງປະຊາເຮົາດີ ບໍລິສັດທັງສີ່ ຮັກສາຄຳບຸນສີ ໃຫ້ບໍ່ສູນເລີຍ ບໍ່ກະທຳບຸນໄວ້ ທານາໄມແຈກຈ່າຍ ບັດຫາຕາຍຊິໄດ້ຂຶ້ນຊັ້ນຟ້າ ພະອົງເຈົ້າເພິ່ນກ່າວມາ ບ່ອນບໍ່ດີຊົ່ວຊ້າ ບາບໃຫຍ່ໄຟນະລົກ ຄວັນຊິຕົກລົງຂຸມ ພວກຟັງດອກຂຶ້ນຮ້ອນ ບອກໃຫ້ເຊົານີ້ກ່ອນເວັ້ນ ເຫັນຫຼືຍັງພວກແມ່ໃຫຍ່ ບ່ອນບໍ່ດີເພິ່ນບອກໃຫ້ໄປໄວ້ສັ່ງສອນ ບອກໃຫ້ໜີຈາກຄວັນໄປຊ່ອນຮົ່ມເຊົາເຢັນ ບ່ອນໃດເປັນເຂັນເຄາະ ໃຫ້ລໍໜີນອກໄກເດີນ ບ່ອນບໍ່ດີໃຫ້ເອົາເດີນໄປໄກ ໄປໄວໆໃຫ້ແລ່ນ ແສນບ່ອນດີຄືວ່າທານນີ້ນາ ໃຫ້ເຮົາຂ້າແມ່ນຕໍ່ໄປເດີຄຸນຍາຍ ໂອ້ຍ ນັ້ນລະນາ ນັ້ນລະນາ.